ອັນນີ້ເປັນກ້າຂອງເຮົາທີ່ຕົກກ້າໄປໄດ້ປະມານອາທິດປາຍໆ ພີ່ນ້ອງ. ຕອນນີ້ກຳລັງເອົານ້ຳເຮົາ ເພື່ອທີ່ຈະເລັ່ງກ້າໃຫ້ມັນຍາວຂຶ້ນຈັກໜ້ອຍຫັ້ນນະ. ນີ້ພີ່ນ້ອງ ຝັ່ງນີ້ເປັນກ້າຂອງໝູ່ທີ່ເພິ່ນມາຂໍຕົກນຳ. ມື້ວານນີ້ເອົານ້ຳລົງ ແຕ່ວ່າມີບັນຫາ ມີບັນຫາເລີຍວ່າທໍ່ນ້ຳແຕກ ເຂົາເຈົ້າປັ່ນນາ ກອກກໍຍັງທັນໄດ້ປິດ. ເຂົາເຈົ້າປັ່ນນາ ກໍເລີຍເຮັດໃຫ້ລົດໄຖມັນໄປເຮັດໃຫ້ທໍ່ສົ່ງນ້ຳແຕກ ກໍເລີຍໄດ້ຢຸດການສົ່ງນ້ຳມາ. ທັກທາຍພີ່ນ້ອງຄູ່ຄົນນະຄັບເນາະ. ສຳລັບຄລິບນີ້ເຮົາກໍເລາະທົ່ງເຫິງແລ້ວພີ່ນ້ອງ ທີ່ບໍ່ໄດ້ເຮັດຄລິບລົງເນາະ ກະມີແຕ່ຄລິບຊັອດຄລິບສັ້ນ. ມື້ນີ້ພາພີ່ນ້ອງມາເລາະເບິ່ງໄຮ່ເບິ່ງນາ ເລາະເບິ່ງຕະກ້າ ແລະກະເລາະຫາເກັບເຫັດ ຄັນມັນມີຫັ້ນນະ ຢູ່ໂຄກດອນປູ່ຕາເຮົາເນາະ. ເຫັນຂຽວໆຢູ່ນີ້ ມີແມ່ນອັນຫຍ້າເດ້ພີ່ນ້ອງເອີຍ. ແນ່ ຕະກ້າເດ້ພີ່ນ້ອງ ຕະກ້າເປີດ ອັນ ມັນຄືເປັນແນວນີ້ຊະ ເຫັນວ່າອັນກ້າ ຄືວ່າແນວນີ້ຫັ້ນນະ ປະມານນັ້ນ ຢ້ານພີ່ນ້ອງງົງເນາະ. ພໍດີເພິ່ນຫວ່ານອັນຕາມຮົ່ມຫັ້ນນະ ຫວ່ານຕາມຮົ່ມ ເວລາອັນແດດມາ ເວລາຫຼົກຫັ້ນນະ ມັນກໍເລີຍອັນເປັນແບບນີ້. ຊຶ່ງຈິງໆແລ້ວມັນເປັນໄຮ່ນາໄຮ່ໃຫຍ່ ໃຫຍ່ເຕີບແຫຼະ ເພິ່ນກໍເລີຍເລືອກຫວ່ານສະເພາະຈຸດທີ່ມັນໂນນໆຈັກໜ້ອຍຫັ້ນນະ. ອັນນີ້ເປັນກ້າຂອງໝູ່ທີ່ເພິ່ນມາຕົກໃນໄຮ່ນາ ມາຂໍຕົກນ້ຳຫັ້ນນະ ເພາະວ່າອັນນາເພິ່ນບໍ່ມີນ້ຳ. ກໍປະມານນີ້ແຫຼະ ເບິ່ງຕະກ້າກໍດີ ອັບເດດໃຫ້ພີ່ນ້ອງເບິ່ງເນາະ ສຳລັບຄລິບນີ້ເນາະພີ່ນ້ອງເນາະ. ສ່ວນທາງນີ້ກໍເລີຍເປັນໄຮ່ນາເນາະ. ມື້ວານນີ້ເອົານ້ຳລົງພີ່ນ້ອງເອີຍ ເອົານ້ຳລົງໄດ໋. ອັນນີ້ມີແມ່ນ້ຳຝົນເດ້ພີ່ນ້ອງເອີຍ ອັນນີ້ເອົານ້ຳຂອງ ມີແມ່ນ້ຳຝົນ ແຕ່ວ່າພໍດີມັນມີບັນຫາ ທໍ່ສົ່ງນ້ຳແຕກ ເຂົາເຈົ້າໄອ້ປັ່ນໄຮ່ປັ່ນນາຫັ້ນລະ ມັນໄປປັ່ນຖືກໄອ້ທໍ່ສົ່ງນ້ຳ ມັນກໍເລີຍເຮັດໃຫ້ນ້ຳມາບໍ່ໄດ້ ເຂົາກໍເລີຍຢຸດ ມັນລະມາໄດ້ ທໍ່ມັນແຕກເນາະ. ຕອນແລກເຮົາເອົານ້ຳລົງມື້ວານນີ້ ເຮົາລະມາບົ່ມໄອ້ເຟືອງນະ ບົ່ມເຟືອງ ບົ່ມໄປເລີຍ ມັນກໍໄດ້ໜ້ອຍດຽວຫັ້ນເດ້ພີ່ນ້ອງ ໄດ້ສ່ຳນີ້ແຫຼະ. ມື້ກ່ອນຫັ້ນເອົາລາຍແດງລົງມາຫວ່ານ ແຕ່ລາຍແດງມັນບໍ່ມີນ້ຳ ມັນກໍລຽບຮ້ອຍແລ້ວ ຫັ້ນເດ້ ບໍ່ໄດ້ມີເລີຍລາຍແດງ. ກໍພາພີ່ນ້ອງເລາະ ນຳພາລົງໄປເບິ່ງໄອ້ປ່າ ຕຽມປູກປ່າເນາະ ມີແມ່ນຕຽມແລ້ວປູກ ແລ້ວກໍເກີດຕົ້ນໄມ້ເກີດເອງຕາມທຳມະຊາດ ເປັນໄມ້ເທພາແດ່ ແລ້ວກໍເຮົາກໍຊື້ຕົ້ນຢາງນາມາປູກ ເພື່ອຫຍັງ ເຮົາຈະໄດ້ປ່າພໍທີ່ໄດ້ຫາແນວຢາກແນວກິນ ມີວ່າລະເປັນມົດສົ້ມ ມີວ່າລະເປັນເຫັດ ແລ້ວກະໝ່ອງຢູ່ຂອງສັດສາວາສິ່ງເນາະພີ່ນ້ອງເນາະ. ປົກກະຕິແລ້ວແຖວນີ້ເຫັດເທພາອອກເດ້ພີ່ນ້ອງເອີຍ. ເຮົາໄດ້ເກັບຢູ່ເດ້ ເຫັດຢູຄາ ເຫັດເທພາ ເຫັດຂົມຫັ້ນລະ ມັນລະອອກໃນຄອງເໝືອງນີ້ນະ. ແຕ່ກໍມີຄ່ອຍເຫັນຫຼາຍດອກ ເພາະວ່າມັນບໍ່ຫຶ້ມ ກົກໄມ້ມັນມີຫຶ້ມກະດໍຫັ້ນນະ ກົກໄມ້ກະທຳມະດາ. ອັນນີ້ເປັນຕົ້ນເທພາທີ່ເກີດເອງຕາມທຳມະຊາດເນາະ. ເພິ່ນມີກົກໃຫຍ່ຢູ່ ນີ້ ມີກົກໃຫຍ່ຢູ່ນີ້ ບັດແລ້ວເມັດເຂົາຕົກ ໃນເຂົາຕົກ ເຂົາກໍເກີດ ມັນກະເກີດເຫັດເກີດຫອນໃຫ້ເຮົາພໍໄດ້ເກັບກິນຢູ່ຫັ້ນລະ. ແຕ່ມື້ນີ້ຫາຍັງມີເຫັນເຫັດ ມື້ວານນີ້ໄດ້ຢູ່ດະ ມື້ວານນີ້ກໍຢູ່ນີ້ກໍໄດ້ເກັບຢູ່. ດຽວພາພີ່ນ້ອງເລາະລົງມາເບິ່ງຈຸດທີ່ເຮົາເຮັດເປັນໂຄກດອນປູຕາເນາະ. ເດ້ພີ່ນ້ອງ ອັນນີ້ເປັນພື້ນທີ່ໄຮ່ນາເຮົາເນາະ ທີ່ເຮົາສະຫຼະ ສະຫຼະໄຮ່ນາປະມານສາມໄຮ່ ສາມໄຮ່ນ້ອຍພີ່ນ້ອງເອີຍ. ເຮັດເພື່ອຄືສະຫຼະ ຢ່າປູກປ່ານ້ອຍໆໄວ້ ພໍໄດ້ເກັບເຫັດ. ອັນນີ້ເປັນກົກຢາງນາ ຍ່າງລົງມາກໍລະຕຳໂລດ ກົກຢາງນາສອງສາມກົກທີ່ເຮົາປູກໄວ້ເນາະ ຢູ່ໂຫຄະນານີ້ນະຄັບ. ແລ້ວກໍໄອ້ແຄມຄະນາທີ່ເຮົາປູກໄວ້ ອັນນີ້ປູກແຕ່ປີກາຍເດ້ພີ່ນ້ອງເອີຍ ຫາລາຍໄດ້ຊ່ຳນີ້ແຫຼະ. ມັນຄືມີໃຫຍ່ຕາດຸຢູ່ ອັນມີໄດ້ອັນດູແລເພິ່ນເນາະ ປູກແລ້ວກໍຖິ້ມໄວ້. ອັນນີ້ກໍປູກໃໝ່ ໄປຊື້ໄອ້ຕົ້ນໃຫຍ່ແດ່ ທີ່ເພິ່ນຊື້ມານະ. ອັນນີ້ຕົ້ນນ້ອຍທີ່ປູກແຕ່ປີກາຍນີ້ນະ ມັນກໍມີໃຫຍ່ແຫຼະ ປູກແລ້ວກໍປະ ມັນເປັນຕົ້ນນ້ອຍແດ່. ອັນນີ້ຊື້ຕົ້ນໃຫຍ່ມາເລີຍ. ອັນນີ້ກໍແມ່ນເດ້ພີ່ນ້ອງເອີຍ ອັນນີ້ຕົ້ນຢາງນາເດ້ນີ້ ນີ້ ແກແດງນະ ບໍ່ໃຫຍ່ ກໍຢ່າມັນ ປູກທົດແທນແລ້ວນີ້ ເຮົາເອົາໄວ້ຊື້ມາໃໝ່ ປູກທົດແທນ. ອັນນີ້ກໍແມ່ນເດ້ພີ່ນ້ອງເອີຍ ປູກແຕ່ປີກາຍນີ້ ຕົ້ນຢາງນາ ປູກຕັ້ງແຕ່ປີກາຍ. ອັນນີ້ປູກທົດແທນ ນີ້ ອັນນີ້ໄປຮັບແຈກມາມັ້ງ ອັນນີ້ປູກແຕ່ປີກາຍນີ້ ກໍໄດ້ຊ່ຳນີ້ແຫຼະ. ແຕ່ວ່າປີນີ້ຊື້ມາປູກທົດແທນ ອັນນີ້ກໍໄປຮັບແຈກ ເນຍ ອັນນີ້ປູກແຕ່ປີກາຍ ອັນນີ້ກໍປູກແຕ່ປີກາຍນີ້ ອັນນີ້ຮັບແຈກມາ ເນຍ ອັນນີ້ປູກແຕ່ປີກາຍນີ້ ອັນນີ້ກົກຫວ້າຫັ້ນນະ. ບໍລິເວນນີ້ຈະເປັນດອນປູຕາ ອັນນີ້ເປັນໂພນນະຄັບ ໂພນປູຕາ ຫຼືວ່າທີ່ພີ່ນ້ອງຜູ້ໄທ ຫຼືວ່າໂຊນພາກອີສານເນາະ ເພິ່ນເລີຍໃຫ້ຄວາມເຄົາລົບນັບຖື. ອັນນີ້ເປັນຄວາມເຊື່ອເດີພີ່ນ້ອງເດີ ເປັນຄວາມເຊື່ອສ່ວນບຸກຄົນເນາະ ແຕ່ປູ່ແຕ່ປູ່ ແຕ່ພໍ່ແຕ່ແມ່ເພິ່ນພາເຮັດມາເນາະ. ໂພນທີ່ຢູ່ກາງນາ ເພິ່ນກໍລະມີເຈົ້າທີ່ເຈົ້າຖານເນາະ ອັນໃນຄວາມເຊື່ອຂອງຄົນຜູ້ໄທ ເພິ່ນກໍປະມານວ່າ ເອົາ ອີລຸງເລີກອອກມາຈາກ ອບຕ ເພິ່ນກໍມີຄວາມເຊື່ອວ່າ ໃນສະຖານທີ່ນັ້ນໆ ກໍຈະມີເຈົ້າທີ່ເນາະ ເປັນຜູ້ດູແລໄຮ່ນາຕາກ້າ ຊຶ່ງໃນບໍລິເວນໂພນລະມີໄດ້ຜູ້ກ້າເຮັດຜູ້ເລີ ກໍລະມີຫໍມີໂຮງເນາະ. ອັນນີ້ເປັນຄວາມເຊື່ອເດີພີ່ນ້ອງເດີ. ບັດທີນີ້ເຮົາກໍເລີຍເວັ້ນເນາະ ເວັ້ນໄຮ່ນາໄວ້ສາມໄຮ່ ອັນນີ້ສາມໄຮ່ນີ້ ເພື່ອທີ່ຈະປູກປ່າ ເອົາໄວ້ເຮັດເປັນປ່າດອນຫໍຫັ້ນນະ ເອົາໄວ້ເປັນປ່າດອນຫໍ ແລ້ວກໍເອົາໄວ້ເກັບອາຫານຈາກທຳມະຊາດ ມີບໍ່ລະເປັນໄຂ່ມົດແດງ ໄຂ່ມົດແດງນີ້ ປີນີ້ກໍໄດ້ ໂອ້ ໄດ້ກິນຫຼາຍຫ້າງໄດ໋ ອັນນີ້ໄດ້ກິນຫຼາຍໂລຢູ່ໄດ໋ ຕາມພີ່ນ້ອງເຫັນໃນຄລິບເນາະ. ຖ້າແມ່ນພີ່ນ້ອງເບິ່ງຜົມ ເທື່ອນີ້ຜົມມາແຍ່ໄຂ່ມົດຢູ່ ມື້ວານນີ້ຜົມກໍມາຖ່າຍເກັບເຫັດຢູ່ນີ້ເນາະ ແຕ່ວ່າໄປລົງໃຫ້ຊ່ອງໃຫຍ່ເນາະ ຊ່ອງນ້ອຍຫັ້ນມີໄດ້ລົງ ຊ່ອງສຳລອງເນາະ. ກະມື້ນີ້ກໍລົງມາເລາະເບິ່ງຄືເກົ່າຫັ້ນແຫຼະ ຫາກຄືລະມີດອກ ເພາະວ່າມື້ວານນີ້ເກັບໄປແລ້ວນະ ເຮົາເກັບອັນນີ້ແຫຼະມື້ວານ ອັນນີ້ ມັນກໍແປກເດ້ ອັນນີ້ພີ່ນ້ອງ ເຫັດມັນກໍມີຢູ່ດອກນ້ອຍໆ ແຕ່ຫຼັງຈາກທີ່ເຮົາເຫັນໄປແລ້ວ ເກັບໄປແລ້ວ ເຫັດເຂົາມີໄດ້ອອກໄວປານໃດພີ່ນ້ອງ. ນີ້ຮອຍທີ່ເຮົາຫັກມື້ວານ ເຂົາກໍຍັງເປັນກະຕຸ່ມຢູ່ ກະມີເປັນເພີ ແຕ່ພາພີ່ນ້ອງມາເລາະເບິ່ງຊື່ນະ ເລາະເບິ່ງຊົມບັນຍາກາດທົ່ງໄຮ່ທົ່ງນາ ແຕ່ຊື່ຫັ້ນນະ ມີໄດ້ແມ່ນວ່າລົງມາຫາຢາກຫາກິນ ຄັນເຫັນເຮົາກໍເອົາຫັ້ນລະ ຄັນມັນມີເຫັນເຮົາກໍປະ ນີ້ປະມານນີ້ພີ່ນ້ອງ. ອັນແຖວນີ້ມັນເອາະຢູ່ໄດ໋ພີ່ນ້ອງເອີຍ ແຕ່ວ່າລາງເທື່ອເຮົາກໍເຫັນ ລາງເທື່ອເຮົາກໍມີເຫັນເນາະ ກໍມີຜູ້ເພິ່ນລົງມາກ່ອນ ຫຼືວ່າເພິ່ນຂີ່ລົດກາຍ ເພິ່ນສົງໄສວ່າມີເຫັດ ເພິ່ນກໍລົງມາເບິ່ງ ລາງເທື່ອເຫັນເພິ່ນກໍພໍ ເພິ່ນກໍເອົາຫັ້ນນະ. ອັນນີ້ເປັນຕົ້ນໄມ້ທີ່ເກີດຂຶ້ນເອງຕາມທຳມະຊາດເລີຍພີ່ນ້ອງເອີຍ ນີ້ ຊຶ່ງເຮົາຈົ່ງໄວ້ ເຮົາຈົ່ງໄວ້ເພື່ອ ເພື່ອໃຫ້ມັນເປັນປ່າຫັ້ນແຫຼະ ປູກປ່າເລັກໆຫັ້ນນະພີ່ນ້ອງ. ພື້ນທີ່ປະມານສອງງານ. ເບິ່ງກົກເທພາກຳລັງເກີດ. ກົກເທພານີ້ມັນກຳລັງຂຶ້ນ ຂຶ້ນເອງຕາມທຳມະຊາດເດ້ ເຮົາບໍ່ໄດ້ປູກເດ້. ນີ້ ເຂົາຂຶ້ນເອງນະຄັບ. ເພາະວ່າຫຍັງ? ເພາະມັນມີໄອ້ກົກໄມ້ໃຫຍ່ຢູ່ແລ້ວ ມັນກໍມີຖືວ່າໃຫຍ່ກໍໄດ້ ແຕ່ພໍເຂົາເປັນດອກ ເຂົາກໍຫຼົ່ນເນາະ ຫຼົ່ນມາ ຫຼົ່ນດອກ ກໍປະມານນີ້. ເຊິ່ງມັນກໍເປັນພື້ນທີ່ເຮັດໃຫ້ບໍລິເວນນີ້ ຜົມຄິດວ່ານະ ຖ້າກົກໄມ້ຊຸມນີ້ໃຫຍ່ນະ ເນຍ ຊຸມນີ້ກະ ເນຍ ຢູ່ໃນກາງນານີ້ ສອງສາມຕົ້ນນີ້ ນີ້ ອັນນັ້ນກະສີ່ຫ້າຕົ້ນ. ຖ້າກົກໄມ້ຊຸມນີ້ໃຫຍ່ ມັນກໍເລີຍເປັນໝ່ອງຢູ່ຂອງສັດສາວາສິ່ງ ແລ້ວກະເປັນປ່າເຫັດໃຫ້ເຮົາໄດ້ເກັບ ໄດ້ຫາຢູ່ຫາກິນໄປໂດຍປະລິຍາຍຫັ້ນນະ ເວົ້າງ່າຍກໍດີ. ມີຕ້ອງຍະ ເຮົາສະຫຼະໄປເລີຍນະຄັບເນາະ. ເພາະວ່າເຮົາຢູ່ສອງຕາຍາຍ ນີ້ ຕົ້ນນີ້ກໍກຳລັງໃຫຍ່. ເຮົາຢູ່ສອງຕາຍາຍ ເຮັດນາກະປະມານສອງໄຮ່ປາຍໆ ຊຶ່ງປີນີ້ລະດຳ ພີ່ນ້ອງ ລະດຳເອົາ ມີໄດ້ຫວ່ານ ນາປັງເຮົາຫວ່ານໄປແລ້ວເນາະ ນາປັງເຮົາເຮັດ ເຮົາຫວ່ານໄປແລ້ວ. ອັນນີ້ກໍເປັນຕົ້ນຫວ້າ ຕົ້ນຫວ້າກຳລັງຕິດ ກຳລັງໃຫຍ່ຫັ້ນແຫຼະ ມັນເກີດເອງເດ້ນີ້ ຕົ້ນຫວ້ານີ້ ຕົ້ນຫວ້າເກີດເອງນະຄັບ. ແລ້ວກໍເທພາພວກນີ້ໃຫຍ່ເລັວໆ ກົກເທພາ ກົກຫວ້າ. ຖ້າຕົ້ນໄມ້ຊຸມນີ້ໃຫຍ່ນະ ຜົມຄິດວ່ານະ ມັນກະເປັນປ່ານ້ອຍໆທີ່ສົມບູນພໍສົມຄວນ ຢູ່ໃນປາຍນາເຮົາຫັ້ນນະ ຢູ່ປາຍນາເຮົານີ້ ປະມານວ່າ ທີ່ຈິງຕົ້ນນີ້ໃຫຍ່ເລີຍເດ້ພີ່ນ້ອງເອີຍ ເນຍ ຕົ້ນນີ້ນະ ມັນຕັ້ງສູງແລ້ວ ມັນມີຮັງມົດຮັງໜຶ່ງ ຮັງໃຫຍ່ເດ້. ຜົມລົງມາເບິ່ງເນາະ ໂອ້ ຮັງມົດວ່າຊັ້ນ ປະໄວ້ ຈັກແມ່ນເຜີມາເອົາ ແຍ່ແຕ່ຖືກະໄຄດອກ. ອັນນີ້ຕັດຍອດໄມ້ນຳ ໂອ້ຍ ພໍເຫັນເຂົາກໍຢາກຫາຍຢູ່ເດ້ເນາະ. ເອີ ເຜີເຮົາຢູ່ເຮືອນຕົ້ນໄມ້ເຮົາໃຫຍ່ ມາຕັດກົກໄມ້ເຮົາ ຍ້ອນຢາກເອົາຮັງມົດສົ້ມເຮົາໄປ. ອັນນີ້ກໍໃຫຍ່ ປີໜ້າແຮ່ງລະໃຫຍ່ກວ່ານີ້. ເອີຍ ເວົ້າແນວມັນຖືກເນາະ ພໍ່ໃຫຍ່ດຸຍ ນະ. ອັນນີ້ກໍເປັນໂພນປູ່ຕາເຮົາໄດ໋ ອັນນີ້ໂພນປູ່ຂ້າເດ້ພີ່ນ້ອງ ແຕ່ພໍ່ແຕ່ແມ່ ແຕ່ບັນພະບຸລຸດຫັ້ນນະ ຢູ່ນີ້. ອັນນີ້ກົກຢາງນາ ຕົ້ນຢາງນານີ້ ເຮົາຖິ້ມເຊື້ອເຫັດໄວ້ໄດ໋ພີ່ນ້ອງ ແມ່ນມີຖິ້ມໄດ໋. ແຕ່ອັນນີ້ນະ ເຮົາເອົາເຊື້ອເຫັດມາລົງ ນີ້ ຕົ້ນຢາງນາຕົ້ນນີ້ກໍ ປີໜ້າຫວັງວ່າທ່ານຈະໃຫຍ່ຂຶ້ນ. ມີກົກຫວ້າ ກົກຢາງນາ ນີ້ ນີ້ ແຖວນີ້ເຮົາໂຮຍເຊື້ອເຫັດເບິດ ແຕ່ວ່າຕົ້ນໄມ້ມັນຍັງບໍ່ທັນໃຫຍ່ໄງ ມັນກໍເລີຍເຮັດໃຫ້ຫຍ້າຍັງຫຼາຍ. ອັນນີ້ປູກເສີມ ອັນນີ້ພີ່ນ້ອງ ອັນນີ້ປູກເສີມ ອັນນີ້ປູກເສີມໄວ້ ຫວັງວ່າປີໜ້າທ່ານຈະໂຕ. ແຕ່ກໍຄືວ່າຫັ້ນແຫຼະ ຍາມແລ້ງຖາມວ່າມີນ້ຳບໍ່? ມີ ເພາະຍາມແລ້ງເຮົາກໍເຮັດນາປັງຢູ່ເນາະ ແຕ່ເຮົາແຄ່ວ່າເຮົາບໍ່ໄດ້ລົງມາດູແລ ບໍ່ໄດ້ລົງມາຫົດນ້ຳ ຍ່າງເລາະຊື່ນະ. ແຕ່ກໍມີເປັນເທື່ອດອກ ເບ້ໄມ້ຄູ່ມື້ນີ້ມີອຶດ ປູກໃໝ່ ແຕ່ກໍຊ້າເວລາແດ່ໜ້ອຍໜຶ່ງ. ມີໄດ້ເກັບຮອດເຫັດພີ່ນ້ອງມື້ນີ້ ເຫັດດອກໜຶ່ງກໍມີ ສະແດງວ່າເຂົາຍັງມີອອກ ເຂົາອອກໝົດແລ້ວ ເຂົາອອກໝົດແລ້ວນະ. ອັນນີ້ກໍເປັນຝັ່ງທາງນີ້ແຫຼະ ເປັນນາຂອງພໍ່ລຸງ ເພິ່ນຫວ່ານຄູ່ປີແຫຼະ ເພາະວ່າເພິ່ນກໍສອງຕາຍາຍຄືກັນ ລ້ຽງຫຼານນ້ອຍ ເພິ່ນມີໄດ້ມີເວລາແລ້ວລົງມາດຳນາດອກ ຫວ່ານປະໄວ້ ມັນໄດ້ເທົ່າໃດກໍແລ້ວແຕ່ຫັ້ນນະ ເພິ່ນກໍຫວ່ານ. ແຕ່ຂອງຜູ້ຂ້ານັ້ນກັບຂອງຝັ່ງກະໂນ້ນເນາະ ກະລະດຳເຮັດເລ່ນໄປພີ່ນ້ອງເອີຍ ດຳເຮັດເລ່ນ ດຳໄປເລື້ອຍໆຫັ້ນແຫຼະ ມີໄດ້ລີບຮ້ອນ ເຮັດແບບສະໂລສະໂລຫັ້ນນະ ມີຕ້ອງລີບຮ້ອນມັນ. ຄັນແມ່ນໄດ້ນ້ຳມື້ວານນີ້ນະ ມັນກໍລະບົ່ມໄອ້ພວກອັນຕໍສັງເນາະ ທີ່ເຮົາໄຖກົບເນາະພີ່ນ້ອງເນາະ ເພາະວ່າເຮົາມີໄດ້ຈູດເດ້ ພື້ນທີ່ເຮົາແຮ່ງນ້ອຍ ເຮົາກໍເລີຍມີໄດ້ຈູດ ແລ້ວກໍປຸ໋ຍກໍແພງ ຊົ່ວໂມງນີ້ນະ ຊົ່ວໂມງນີ້ຄ່າປຸ໋ຍນີ້ ໂອ້ໂຫ ມີຕ້ອງໂຫ່ງເລີຍ ປຸ໋ຍແພງ ເຮົາກໍເລີຍໄຖກົບຕໍສັງເນາະ ໄຖ ໄຖຄູ່ປີຫັ້ນແຫຼະ ແຕ່ເຮົາມີແຕ່ເຮັດຄລິບຊື່ໆ ໄຖກົບຕໍ່ສັ່ງ ເຂົ້ານາປັງ ເອີຍ ແມ່ນນັ້ນແຫຼະ ເຂົ້ານາປັງ ແລ້ວກະປ່ອຍໃຫ້ເພິ່ນເນົ່າເປັນປຸຍທຳມະຊາດນະຄັບ. ກະລະດຳເຮັດດິນໄປນີ້ແຫຼະ ພື້ນທີ່ 2 ໄຮ່ 2 ໄຮ່ເຄິ່ງເນາະ ດຳຜູ້ດຽວແລ້ວຢູ່ດອກຄື. ອັນນີ້ກໍເປັນບັນຍາກາດເນາະ ຍາມເຊົ້າໆເດ້ພີ່ນ້ອງເອີຍ ບັນຍາກາດຊ່ວງເຊົ້າໆ ຕາເວັນກໍຍັງທັນໄດ້ຮືນດອກ ຮືນແລ້ວລະ ແຕ່ຫາຍັງຄາກ້ອນເມກຢູ່. ປີນີ້ແຖວນີ້ບໍ່ມີຮັງຕໍ່ພີ່ນ້ອງ ຜົມກໍພະຍາຍາມແນມຢູ່ເດ້ ແມ້ຕໍ່ປີນີ້ຫາກອຶດໆ ຈັກມັນໄປຢູ່ທາງເລີເບິດ ແຕ່ວ່າທາງຫົວບ້ານທາງພຸ້ນພັດໄດ້ຮັງຕໍ່ແຫຼະ ສາມສີ່ຮັງແຫຼະ. ທາງເຮົາພັດມັນມີຮອດແມ້ຕໍ່ມາບິນມາຫາ ຫາຢູ່ຫາກິນ ພໍໄດ້ໄຫຼຫັ້ນນະ. ປົກກະຕິເຮົາກໍເປັນຜູ້ໜຶ່ງແຫຼະທີ່ວ່າເປັນຊຽນຫາຕໍ່ເນາະ. ຄັນເຫັນແມ້ມັນນີ້ລຽບຮ້ອຍໂລດໄດ໋. ຕອນແລງໆແຮງເຕັກ ຕອນແລງໆນີ້ ຖ້າເຮົາເຫັນແມ້ຕໍ່ນະ ມັນລະຮັງຕໍ່ລະຢູ່ຄືຕອນຕາເວັນຄືລະຕົກດິນນະ. ອັນນີ້ເປັນເທັກນິກເນາະ ໃນການຫາຮັງຕໍ່ ໃນການໄລ່ຕໍ່ ກໍປະມານນີ້ຫັ້ນນະ. ໂອ້ຍ ຜູ້ໃດໄປຕັດກົກຫວ້າຂ້ອຍຫັ້ນນະ ມັນຢູ່ໃນອັນຮ່ອງເໝືອງເລີຍນະ. ຢູ່ເຮືອມັນອັນໃຫຍ່ ມັນຈັ່ງເປັນຮົ່ມເປັນເງົາພີ່ນ້ອງເອີຍເນາະ. ແລ້ວກໍໃບມັນກໍເປັນປຸຍ ເປັນປຸຍລົງໄຮ່ນາ. ມັນກໍມີໄດ້ຖືວ່າມັນຮົກດອກ ມັນຮົກເຮົາກໍຕັດອອກ ແຕ່ວ່າຄັນຕົ້ນມັນໃຫຍ່ແລ້ວກໍໂອເຄຢູ່ ຕັດງ່າມັນ ມັນກຳລັງຂຶ້ນນະນະ ຕັດປຸດລົງມັນກໍ ໂອ້ຍ ເນາະ ບໍ່ຢາກຄັກປານໃດ. ກະພາພີ່ນ້ອງເລາະຊົມບັນຍາກາດ ລະໂລກຂຶ້ນເມືອເລີຍລະພີ່ນ້ອງເອີຍ. ກະພາພີ່ນ້ອງເບິ່ງບັນຍາກາດໄຮ່ນາຕາກ້າ ຊົມບັນຍາກາດຕອນເຊົ້າໆ ກະຍາວມາພໍສົມມາພາຄວນແລ້ວລະ ຄິດວ່າເນາະ. ພາພີ່ນ້ອງເລາະເບິ່ງປ່າດອນປູຕາ ສ່ອງຫາເຫັດ ຫາກບໍ່ມີ ມື້ວານນີ້ເກັບໄປເລີຍເດ້. ກະນີ້ກະກ້າເຮົາກະປະມານນີ້ແຫຼະພີ່ນ້ອງເອີຍ. ຄິດວ່າອີກຈັກ 15 ມື້ ເຮົາເລັງປຸຍ ແຕ່ຕອນນີ້ຍັງມີກ້າເອົາປຸຍມາເຊີເດ້ພີ່ນ້ອງເອີຍ. ເຮັດເຜີ ຄືນ້ຳເຮົານະ ເຮົາຢ້ານນ້ຳແຫ້ງ ແຕ່ຄັນລະເອົາປຸຍມາໂຮຍນີ້ ເພາະວ່າຈັກມື້ເລີເຂົາລະສ້ອມໄອ້ສ້ອມທໍ່ນະ. ຄັນນ້ຳແຫ້ງປຸບນີ້ ມັນຈັກໜ້ອຍເພຍໄຟລົງ ງານເຮົາອີກ. ເອົາ ໂອເຄເນາະພີ່ນ້ອງ ສຳລັບຄລິບນີ້ກະຂໍອະນຸຍາດບັດຄຳເດີພີ່ນ້ອງ. ຈົບລົງສ່ຳນີ້ ພົບກັນໃໝ່ຄລິບໜ້າຄັບພີ່ນ້ອງ ບາຍບາຍ.